በስመ አብ ወወልድ ወመንፈስ ቅዱስ አሐዱ አምላክ። መዝሙር 126። እመ እግዚአብሔር ኢሐነጸ ቤተ ከንቶ ይጻምዉ እለ የሐንጹ። እመ እግዚአብሔር ኢዐቀበ ሀገረ ከንቶ ይተግሁ እለ ይሔልዉ። ወከንቱ ገይሶትክሙ። ተንሥኡ እምድኅረ ነበርክሙ እለ ትሴሰዩ እክለ ሕማም። ሶበ ይሁቦሙ ንዋመ ለፍቁራኒሁ። ናሁ ጸጋሁ ለእግዚአብሔር ውሉድ ዕሴተ ፍሬሃ ለከርሥ። ከመ አሕጻ ውስተ እደ ኃያል ከማሁ ደቂቆሙ ለንጉፋን። ብፁዕ ብእሲ ዘይፌጽም ፍትወቶ እምኔሆሙ ወኢይትኀፈር ሶበ ይትናገሮሙ ለጸላእቱ በአናቅጽ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 127። ብፁዓን ኵሎሙ እለ ይፈርህዎ ለእግዚአብሔር ወእለ የሐውሩ በፍናዊሁ። ፍሬ ጻማከ ተሴሰይ፣ ብፁዕ አንተ ወሠናይ ለከ። ብእሲትከ ከመ ወይን ሥሙር ውስተ ጽርሐ ቤትከ፣ ወውሉድከ ከመ ተክለ ዘይት ሐዲስ ዐውደ ማእድከ። ናሁ ከመዝ ይትባረክ ብእሲ ዘይፈርሆ ለእግዚአብሔር። ይባርከ እግዚአብሔር እምጽዮን ወትሬኢ ሠናይታ ለኢየሩሳሌም በኵሉ መዋዕለ ሕይወትከ ወትሬኢ ውሉደ ውሉድከ። ሰላም ላዕለ እስራኤል። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 128። ዘልፈ ይጸብኡኒ እምንእስየ ይብል እስራኤል፣ ዘልፈ ይጸብኡኒ እምንእስየ ወባሕቱ ኢክህሉኒ። ዲበ ዘባንየ ዘበጡ ኃጥኣን ወአስተርሐቅዋ ለኃጢአቶሙ። እግዚአብሔር ጻድቅ ሰበረ አሕዳፊሆሙ ለኃጥኣን። ይትኀፈሩ ወይግብኡ ድኅሬሆሙ ኵሎሙ እለ ይጸልእዋ ለጽዮን። ወይኩኑ ከመ ሣዕረ አንሕስት ዘይየብስ ዘእንበለ ይምሐውዎ ወኢይመልእ እዴሁ ለዘየዐጽዶ ወኢሕፅኖ ለዘያስተጋብእ ከላስስቲሁ። ወኢይበሉ እለ የኀልፉ በረከተ እግዚአብሔር ምስሌነ። ባረክናክሙ በስመ እግዚአብሔር። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 129። እማዕምቅ ጸዋዕኩከ እግዚኦ፣ እግዚኦ ስምዓኒ ቃልየ። ወይኩን እዝንከ ዘያጸምእ ቃለ ስእለትየ። እመሰ ኃጢአተኑ ትትዐቀብ እግዚኦ፣ እግዚኦ መኑ ይቀውም? እስመ እምኀቤከ ውእቱ ሣህል። በእንተ ስምከ ተሰፈውኩከ እግዚኦ። ተዐገሠት ነፍስየ በሕግከ፣ ተወከለት ነፍስየ በእግዚአብሔር። እምሰዓተ ጽባሕ እስከ ሌሊት፣ እምሰዓተ ጽባሕ ተወከለ እስራኤል በእግዚአብሔር። እስመ እምኀበ እግዚአብሔር ሣህል ወብዙኅ አድኅኖ በኀቤሁ፣ ወውእቱ ያድኅኖ ለእስራኤል እምኵሉ ኃጢአቱ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 130። እግዚኦ ኢይትዔበየኒ ልብየ ወኢይዛዋዕ አዕይንትየ፣ ወኢሖርኩ ምስለ ዐበይት ወኢምስለ እለ ይከብሩ እምኔየ። ዘእንበለ ዘአትሐትኩ ርእስየ ወከላእኩ በቃልየ፣ ከመ ዘአኅደግዎ ጥበ እሙ፣ ከመ ትዕስያ ለነፍስየ። ተወከለ እስራኤል በእግዚአብሔር እምይእዜ ወእስከ ለዓለም። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።